ปีนั้นสิว่าตุ้มไม่พิบุลูระบ่เนาะอะไรอะไรมาจังหวะเรายงจิมุติสาวปีนั้นเย็นเย็นเช้าเช้าเสียโยกูว่าก็รู้เล่นนักการมาไม่เข้าเบาก็รู้อารมณ์นี้นายไม่รู้มีมาที่อาทิตย์นี้มาส่วนมากอันดีก็เอ็มดามาลูดิมีอาเทียชาเลยดีรออันดีเย่นายงานยี่พัฒนาหมู่พี่ลูกชิ้นอันดีเย่มีความอยู่อยู่มานายงานยี่ทำไมเจ้าชิ้นยี่มาน้องประดิษฐ์ด้วยตีเอาเปรียบไปบ้างเช่นจำมาเราเอาปอนะเท่าดักขึ้นสิตัวจำมาดีเนี่ยจำมาเราพีพักการส่วนเลยดาจำมาเราพียี่น้อยส่วนนอกกรีนดีสเตทสระเช่นนักปอนะสระเช่นไปกรีนดีสเตทเย่ดาโอ้ชาวลาเดสอบวารีบ่เนาะอนาสนเนี่ยที่บ่สุดาพี่เบิกมิวหน่วยลูเลยเปลือยาตุลูที่นอกเพจ้าดอเลยดาบอลเคเบิกจมะมิวตาบ่เนาะจมะยกมาเยมิวหน่วยนอกสอบวารีเนี่ยปาบ่ดาတော့ตะคู่บ่เนาะดานอกจมะรู้ว่าเสียวนผิดตัวบีเสีย71 72มาผิดบีสุดจมะละก็เสียวมาเวลุลุเตถอกก็88ยีรบ่บ่อันมาจมะปาวนปัดแต่แต่ด้วยจมะลุปยุดตาบ่อ๋อชุบจ๋าเหรอบ่เนาะป้ายนางไงลูกชาหมู่บ่เนาะทีละမျိုးลุดออกไปแล้วเนี่ยอ๋อไอ้มาจมารู้อลุปยกเลยสอ88ยีขึ้นจ้ะอานาตั้งพี่แล้วจมารู้ปยกเลยปยกได้เฉยมาแล้วด่าတော့ด่าโหตํารอเนหน่วยนี่แหละอุชุบหมู่ป้ายขึ้นนี่ได้ด้วยอารมณ์อ่ะจောက်နေย่าบ่จมารู้ ATA อภเฝ่ดิอ่ะแหละอกลุตะชั่วต้อคู่เหรอบ่ตะชั่วอ่ะแหละพังคังเหรอบ่เนาะนอกป้ายจ้ะเหรอဒါ NLD အနေနဲ့1990မှာလေတမလာပြီးတော့ဟိုရွက်ကပွဲလောက်လိုက်တာပေါ့ကျွန်တော်တို့90ဆိုတော့88 89ဆို89မှာကျွန်တော်ပြုတ်တဲ့အတွက်အဲ့ထက်မှကျွန်တော်ဘာမှပါဝင်ပတ်သက်ချင်းဖြစ်ခဲ့ဘူးပေါ့နော်90လောက်တော့ဒါပေမဲ့လို့90ပြီးတော့2000စနစ်ကျမှကျတော့ NLD ပြန်ဖွဲ့တာပေါ့နော်ပြန်ဖွဲ့တဲ့အချိန်မှာတော့ကျွန်မအစစ်အစပြည်နယ်ဥက္ကဋ္ဌအနေနဲ့တာဝန်ယူလာရတဲ့အထိပေါ့နော် framework အတိုင်းကျွန်မတော့ပါတီဥက္ကဋ္ဌဖြစ်လာတယ်ပြည်နယ်ဥက္ကဋ္ဌဖြစ်တယ်ပြီးတော့မှကျွန်မတို့ဘူကောင်တီဝန်တယောက်ဖြစ်လာတာပေါ့နော်အဲဒီကြားပြည်နယ်မှာဆိုရင်မဲနိုင်မှုအတွက် NLD အတွက်ပေါ့နော်ဘယ်လောက်ထိအရေးကြီးတယ်လို့ထင်လဲဟို2000စနစ်မှာကျတော့ပြန်ပြီးတော့မှဒီပါတီတွေစနစ်ကြပြန်ဖွဲ့တယ်တိုင်းနယ်ပြည်နယ်တွေမှာပြန်ဖွဲ့ပြီးတော့မှဆက်ဆိုးရကန်းနေပြီးတော့မှခံစားနေရတဲ့ဒုက္ခရောက်တဲ့ဟာလွတ်မြောက်ခြင်းတဲ့အတွက်ပြည်နယ်တွေအားလုံးကလည်းဒါ NLD ကိုထောက်ခံတဲ့အနေနဲ့ဒါအရန်ကိုအရေးကြီးတဲ့ဒါပြောင်းလဲမှုတရားလိုတယ်ဆိုပြီးတော့အားလုံးအားကိုးတကြီးနဲ့ကျွန်တော်တို့ NLD ပါတီတစ်ခုတည်းကိုပဲဝိုင်းပြီးတော့អော်လိုက်တာပေါ့အဲ့တော့အခုဒီပြောင်းလဲတဲ့အခါမှာလည်းအခုနောက်ထပ်ရုပ်ဝယ်ငါးနှစ်ကျော်တကြော့ပြန်လာတယ်20မှာလေဒါကတော့အရေးတော့ကြီးတယ်ဘောင်းဆိုတော့ကျွန်တော်တို့အုတ်မြင့်တော့ချက်ခဲ့တာပေါ့နော်ဒါတချို့တော့လူတူးတွေအားမရအောင်နော်အားမရတော့ဟာအဲ့နေဒီကဘာမှမလုပ်သေးဘူးဘာမှမပြီးနိုင်သေးဘူးဂတိရလည်းမတည်ဘူးဆိုတာတော့ပြောတာပေါ့နော်ဒါကျွန်မတော့ဒါနားလေပေးတာပေါ့ဥမာနော်ဒါစီမံကိန်းကြီးတယ်သေးတယ်ပေါ့မူတည်တာပေါ့ဥမာတစ်ပင်ငယ်ငယ်လေးစိုက်မယ်ဥမာနန်းနန်းပင်စိုက်နော်ကျတော့မင်းနေဆိုင်တော့ရက်ပိုင်းနဲ့စားရမှာပေါ့ဥပမာကော်ဖီပင်ဆိုင်တော့လေးနေလောက်စားရမှာပေါ့နော်တက်ပြီးပင်ဆိုင်တော့ဘယ်လိုပါအပင်ကြီးကြီးသလိုဟိုအချိန်တစ်ခုတော့စီမံကိန်းနေတော့လူနေဆိုအဲ့ဒီအပေါ်မှာကတော့တမန်ပြောလို့ရှိရင်တော့စားရမှာပေါ့နော်အဲ့ဒါဆိုရင်ဒီစိုက်တဲ့လူကလည်းအပင်တန်ဆွမ်းအောင်စောင့်ရှောက်ရမယ့်ပုံစံတော့လူတယ်ဆိုအခုစောင့်ရှောက်တဲ့ပုံစံကလူသူတွေအရန်ယုံကြည်တယ်ဆိုယုံကြည်မှုရဘူးကောဘယ်လိုလုပ်လဲပေါ့ပြည်သူလူထုထောက်ခံမှုရဘူးဆိုတာလေတချို့တော့ပြရမှာဖြစ်တယ်လေအဲ့ဒါတော့လူတယ်လူတော့မြင်ပါတယ်ပြည်သူလူထုထောက်ခံမှုရော့သွားစေတဲ့အခြေအနေမျိုးရောတွေ့ကြရတာအဲ့ဒီလိုမျိုးကြတော့ဒါကတော့အားလုံးအတူပဲဖြစ်တာပေါ့နော်ဥပမာကျမတို့ဟိုဒါကျွန်တော်တို့စီယုံနဲ့ပထမစီယုံ2015မှာကျွန်တော်တို့ကလည်း NLD ကျွန်တော်အနေနဲ့လည်းဒါဘိုဟိုကအချက်မှတ်တဲ့စီမင်းနဲ့ဘူဝါဒနဲ့ကျွန်တော်တို့ရုပ်ကပွဲကြညာချက်တွေကြညာချက်တွေပုံမှာပဲပြောရတာပေါ့နော်ဆိုရင်ကျွန်တော်တို့ဟိုပါတီကိုပဲကြည့်ပါပေါ့နော်အမေစုကိုပဲကြည့်ပါလူကိုတော့မကြည့်နဲ့တော့လူကိုတော့မဟုတ်တာလုပ်ရင်သူရေးယူမယ်ထောင်ဝင်စာတော့ပို့မယ်လို့တော့ပြောခဲ့တာပေါ့နော်ဆိုအဲ့ဒီတိုင်းတော့ကျွန်တော်လုပ်ပေးရမယ်တော့ထင်ပါတယ်
แต่แม่คือจะมาลูเทมาสุยแค่พี่เนี่ยที่อากาศดีดีเป๊ะเป๊ะตายนาดีสุดอ่ะบ่ตายนาดีว่าพี่ทุกคนรู้ว่าปอมลาร์แต่จะมาลูอันนี้ที่บอกกูด้วยยงจิมุยอเรลูรอมยันเนี่ยดิแต่จะมาลูตายเนี่ยพี่เนี่ยสุดเลยแค่พี่เนี่ยก็รอแต่เมื่อตายเช็ดดีสุดเลยไอ้ตายเนี่ยเขาไม่พิสูจน์เลยสักตายกูยังไม่อยู่ดาริปอเนี่ยละปอเนาะไอ้เราจะยงจิมุบลูเซบีดิสเทียมเลยสระจมูกปีนี้ดิปีนี้ดาริอามาดตุ้ยจะลืมพี่ดอกอันนี้ก็ยังจีเรนเช่าบ้านดิบูจูจีก็ใส่ไปแล้วอู้ไอ้ฟังชูเย่งูยี่จีจะตั้งไหนบ้านเนาะอันนี้บอกว่าอันนี้ปลูน้าเลยทาราชิเลยอันนี้นี่เนี่ยปลูชูเนี่ยต้องตั้งมีเลยบ้านบูจูจีก็สุราก็เลยแต่จมูกยาปีนี้นี่เนี่ยก็รอมาดูกวยพี่อะไรทำไมพี่สิลิชิดาวะอุปมาพี่ว่าไงเนาะแต่จมูกอะวิปรบบามาเรามาปาร์เดลุลาบิดาเครนีอินดีเพนเดนสเตทส์ว่าชิบิดาชิดาเรขาจาดอเดบูโจเจียกุโรดาลุลาเยพักเห็นสุบราลาไซทูเดปงซังกุโรดาโรบุตุมาสุดาตูลุปีดฮาเดลุลาเยมาฮุดอเลมขานายนาพี่ตัวเดลุโรมีมาเรดาบูโจเจียกุกังก็ปาร์เดสุดาลุงเอริอาเลตุมยาดูอู่กันตาบูโจทำไมกูเพี้ยเพี้ยนี่เดเทมาดาวเข็คเข็คจามาตัวถ้าบุญโยมุนีสุยตายนี่มาบุญโยมุนีอะพาวาสุกับยาดีไล่กัดตายเราลูกปีเลยสุดถ้าบุญโยมโมนาเราลงว่ามันเข้าผู้คนเนาะทำไมสกุลลีรีไล่ด่านี่ยังเข้ามัวนี่ถ้ามันมีอะไรเนี่ยหายพิษตัวเราบ่ดีกว่าเราตุบังนี่นายสังเวยแต่แกจะบอกว่านี่ถ้าทำไมกูตุจ้าจ้าตีท้ายเย็นดอกแต่นี่นายสังเวยตายเย็นดอกดูลูกมันพิษหลังนายอยู่รู้จะทำยังไงนี่คือว่าฟังชูเลยคงวิจิตรตนาบ่เนาะไอ้บ่เนาะคือชื่อเหมือนตรงกันไอ้บ่โจเจียวสวยเลยถ้าบาปสันเนี่ยลุเลยสัวเผยลุดาเวผิผิติคอมเมดี้อ่ะลุดาเวผิผิติวิจิตรเกษาก็ดอกตาที่บ่โจเกษามาไม่พอบ่าวเวผิสิมาเกินตะคูลุเลยสวยปุ๋ยเล่มเนตามูลุดุดิกูชิ้นเปียยินดอกถ้าเราบามาดิเวมาเลยผิดแล้วเสียจังไม่ชี้บ่เนาะสออคูเลยไม่ชินได้อยู่สอชิ้นเปียละตัวตู่ว่าเลยถ้าสิ้นเนี่ยจะบิลุลุถ่าดิสอละชิ้นเปียอ่ะมั้ยถ้าสออ่ะงวยตรงเนี่ยสอยินแล้วอสอยาฐานะมาชี้ได้โหออเดตบ่เนาะออเดตพั่วละตั้วพี่တော့มาเบยอ่ะนี่ตรงเนี่ยเบยข้องเสียอ่ะนี่ตรงเนี่ยสอแล้วชี้อ่ะมาเว้ยลิสออะเราเราปุ๊บๆเล่นๆပြောไล่เนาะบ่มาเป็ดมาชี้อูแท้ๆตุ้มมาเนี่ยเนาะบ่มาเป็ดตามชี้ออกอูมามามากันหลุดเลยสอยินတော့ถ้าจ้าวรู้โอ้ถ้าเป็ดตานาพันธุ์ดีเดรู้တော့เนี่ยเนาะบ่เนาะทุกทีบ่จุจิโอกิสาสวยมั้งเนาะกะยาพี่เนี่ยနိုင်ငံยี้มาโหบลาวที่ย้ายแค่หมู่ชื่อแกเลยป่ะเนาะตะชู่ฤပြောတာအကယ်၍ဒီကိစ္စဒါဆက်ပြီးတော့မဖြစ်လာခဲ့ဘူးဆိုလို့ရှိရင် NLD ကိုအားပေးခဲ့တဲ့ဒီလူငယ်အဖွဲ့တွေอ่ะပေါ့เนาะ NLD ဘက်မှာပဲဆက်ပြီးတော့ကြောထောင်းနောက်ခံပြုကြလိုက်မယ်လို့ပြောကြတာလည်းရှိတယ်ပေါ့เนาะဒီကိစ္စကဘာကြောင့်ဒီလောက်ထိတင်းမာသွားရတာလဲဒါကတော့ဒါကျွန်တော်တို့အစိုးရဒါဘူကြီးချုပ်ကတော့လူငယ်ပဲဖြစ်ဖြစ်လူကြီးပဲဖြစ်ဖြစ်ပေါ့เนาะဒါပြည်လူလူတို့အလှအပေါင်းစုံနဲ့ထိတွေ့မှုအားနည်းလို့ဖြစ်တယ်လို့တော့မြင်တယ်။ဟို2015ရွေးကောက်ပွဲမတိုင်ခင်မှာတော့အခြေအနေအဲ့ဒီအခြေအနေရဲ့အခုဒီ2020ရွေးကောက်ပွဲအခြေအနေပေါ့နော်။ဒီအခြေအနေနှစ်ခုကိုအန်တီနေနဲ့တစ်ချက်လောက်နှိုင်းယှဉ်ပြီးပြောပြပေးပါလား။ဟိုလက်ရှိဒီ2020ရွေးကောက်ပွဲမှာဆိုရင်ဟိုပြည်နယ်အခြေစိုက်ပါတီတွေကလာလာကောင်းလာဖို့ရှိလား။မဲရနိုင်ခြေဘယ်လောက်ရှိလဲ။ဒီကဲပြည်နယ်မှာဖြစ်သွားတဲ့ကိစ္စတွေကြောင့်ပေါ့နော် NLD ပေါ်လူလူကယုံကြည်မှုကျဆင်းသွားပြီးတော့ဟိုအကြံခံရေးဘက်ကများမဲဖို့ရနိုင်ချေများဖြစ်လာနိုင်မလားပေါ့နော်အန်တီမြင်လေးပြောပြပေးပါရှင်ဒါတော့ဟိုတခုရှိတာပေါ့နော်ကျွန်တော်တို့ဟိုအရင်တုန်းကဆိုရင်ဒီလူငယ်ပဲဖြစ်ဖြစ်လူကြီးပဲဖြစ်ဖြစ်ဒီငင်းကြိုင်းအဖွဲ့ပေါ့ NCA မထိုးတဲ့အဖွဲ့ပဲဖြစ်ဖြစ်ဒီဟိုဝင်လာပြီးသားတိုင်းနယ်နဲ့ကံဖွဲ့တွေပဲဖြစ်ဖြစ်ပေါ့နော်ဒါဒေါ်ဆန်းစုကြည်ဆိုအရန်ရုပ်ပါတယ် trust ရှိပါတယ်ဒါကြောင့်တို့ဖွဲ့တွေပေါ့နော်အားလုံးပံ့ပိုးမှုနဲ့ဒါကျမတို့အရန်အကြောက်တရားအရန်များနေတဲ့ဒါစနစ်တကျပုံစံဆွဲပြီးတော့အဲ့ဒီကင်းစင်အောင်လှုပ်ထားတဲ့နေမျိုးမှာအဖွဲ့စည်းတွေအားလုံးလူမှုဖွဲ့စည်း CSO CBO NGO တွေကဒါကျမတို့အရန်ယုံကြည်ပြီးတော့ပူပေါင်းကျမတို့လည်းအဲ့ဒီတော့တော်တော်လေးတော့ဆက်ဆံခဲ့ရတာပေါ့နော်တို့လည်းပွန့်ပွန့်လင်းလင်းပြောနိုင်တဲ့အခြေအနေတစ်ခုကို
พันธุ์ที่ทาเลยเว็บพิเศษเช่นนี้สิ่งนี้เดี๋ยวเว็บพิเศษแต่ยังกูนี่ทาได้ด้วยไม่สู้ลายแต่ทำไมรู้พระมาทรงคีเซนเข้ามาบ่เนาะไอ้นี่มาคีนี่เอาเนี่ยพี่เรามาลุดูเลยท้อขันเอาอยากเกล้าบ่เนาะสรุปไอ้ที่หาเจ้าท้อขันมือยาได้ด้วยเลยสง่ามาเลยแต่เรื่องการพูดเว็บพิเศษ C S O C B O เว็บพิเศษแต่อารมณ์อ่ะสุดสุดปังปังนี่นี่เนี่ยเนี่ยเนี่ยท้อขันไล่ได้ด้วยแต่เฉพาะรู้ว่าเสียพี่เนี่ยสุดอ่ะพูดได้เท่ามันแต่อาจคุยดอกพิเศษแล้วบ่พี่เราที่เนี่ยเชฟใส่ปาร์ตี้คู่ปอล่ะแล้วเนาะปาร์ตี้ปอล่ะสรุปย่อเมื่อเราในเจสีแล้วอาเก่าหน้าในเจสีแล้วโอ้ยเนาะว่าเราค่ะปาร์ตี้เราเมนก็เราพิการผิววะเนาะจะว่าเราปาร์ตี้จีนก็คือพิการผิวเนี่ยในลีเวชีเดแต่เมื่อเงี้ยลีดีเลยแต่ยังปาร์ตี้เราชีเดแต่เมื่อเมื่อไหร่ก็เนี่ยดีว่าอาเก่าแค่ไหนบ่แต่เมื่อคู่จะเราปูวิโรปาร์ตี้เราเมียละบ่เนาะตัวเราเมียละเลยเมียละเลยเฉยมาดีจมารู้ยังน้อยทุ่งชาวลาเกเดยังจิ้มมือตีสาวมือกาดอ่ะแต่ปุจจุจิ้วกีสาวเอพีพีดีตายังท้าบ่มาเสียสันเนปงสันเอพีพีอันนี้เคลือดอ่ะแต่ยังจิ้มมือดออันนี้ร้อนเรื่องลมเย็นนะคือดี trust ยังจิ้มมืออันนี้ร้อนเรื่องสุดอ่ะแต่แล้วก็ไปเช็ดดีจ้าดอสังจียามาบ่เนาะปีจ้าว่าดอไม่ใช่ไปจมาอู้อุ้ยฟังชูโก้ปีนี้หลุดออกมาซอเซบิเตเนี่ยกิซาวะเนาะไอ้อันนี้พี่รอยาดูอ่ะเนี่ยแยกเสคันยาเลยไอ้นี่มาเว้ย NRD โบก็ทุบเปลี่ยนแฉทุบတော့บ่เนาะทีโลซอเซบิเตเนี่ยกิซาหาปกกูยอากาตะฤရှိတယ်ဆိုပြီးတော့ဟိုทุบเปลี่ยนแฉมาပါတယ်บ่เนาะဟိုဒါကိုရောအန်ဒီအနေနဲ့ဘယ်လိုမှတ်ချက်ပေးရှင်လဲကျမကတော့ဟိုဘောเนาะဒီတို့ဘယ်လိုဖြစ်ဖြစ်ဆွဆွပြစ်တယ်နာနိုင်သွားတယ်မဲခွဲတယ်ဆိုကြတဲ့ဒါလွတ်တော့ကနောက်ဒီဟာကိုလေတမရယုံတင်တာပေါ့နော်တမရယုံတင်တဲ့အခါမှာတမရယုံကလည်းဒါဖွဲ့စည်းပုံချက်ခံခုံယုံမေးရတာပဲလေအယုံကိုဖွဲ့စည်းပုံချက်ခံယုံကိုမေးတယ်မေးတဲ့အခါမှာလည်းဒီ procedure အကုန်လုံးကပါပြီးသားဖြစ်တယ်လေထိန်ချန်လို့လည်းမရဘူးဖြစ်ဆက်နဲ့သူနောက်ဆုံး result ကိုပို့လိုက်တဲ့အခါကျတော့ဒါတမရအကြီးကလည်းသူတို့နဲ့ဒါဥစ္စာထည့်ရဲ့ရှင်းပြချက်တရင်ကရှင်းလင်းမှမှပြောပြီးသားမေးပြီးတယ်မေးပြီးတော့မှရလာတဲ့သူစကလုံးရပြော interpret လို့တော့တုံးထားတာပေါ့နော်အေးအဲ့ဒီဟာနဲ့ကိုတမရကြီးက2008ဖွဲ့စည်းပုံခြေခံဥပဒေရဲ့ပုံမှန်163ကကြီးနှစ်အတိုင်းဒါကတော်ပေါ်မှာရစဲရမီဆိုတော့တမရကြီးကအဲ့ဒီတိုင်းလှုပ်လိုက်တာတော့အယံမှန်ကန်တယ်လို့မြင်ပါတယ်ဒီထဲမှာလှုပ်ထုံးလုံးနီးမှားရင်လေတမရကတော့ဒါကို pending ထားလိုက်เปลี่ยนลงเปลี่ยนเส้นเลยดูบาทุกๆบ่เนาะลงมาพออะคือตํารากุฑายก็ผ่วยซี้บ่งฉีกคันยุงก็เมยพี่แล้วมาส่งเพชไฉ่ฉะพี่ตูอเม่งทุบเด้แล้วดีทุบได้หาก็เลยตูไม่ตูจี้ไล่ได้คามาอากฤษก็เลยปู่ท่าราตุ่ยอ่ะบ่เนาะสิดาตํารากะดอดาอย่างกูหมั่นกันเนี่ยนีลันเนี่ยลุ่ส่งไปได้နိုင်ငံတော့จี้แกตํารากဖြစ်တယ်ဆိုကျမတို့ကလည်းအရင်လူလူတွေကလည်းအရင်လက်ခံခဲ့တာပေါ့နော်ဒါပေမဲ့ပါတီကတော့ဒါကတော့အားလုံးသိပြီးသားပဲပေါ့နော်ကာကွယ်ပေးတဲ့သဘောလို့ထွက်လာတဲ့အတွက်ပေါ့နော်တမဒါချမှတ်လိုက်တဲ့အမိန်ကိုတောင်ပါတီကဘာလို့ပြောင်းပြန်ဖြစ်စေတဲ့ဟာကိုထုတ်တယ်ဆိုတော့ဒါတမရကြီးလက်နဲ့ရေးတာကိုချင်းနဲ့ဖြတ်ကလားဆိုတဲ့ပြောဆိုမှုတွေလည်းကြားရတာပေါ့နော်ဒါတမရကြီးကအလုပ်ရမှားတယ်ဆိုတဲ့ပုံစံကိုတွေ့ဝိုက်တဲ့နီးနဲ့များဟိုတွေးစရာတွေဖြစ်ဖြစ်လာတာပေါ့လူတို့တွေမှလေဆွဆွဲတာတော့မဟုတ်ပါဘူးဒါတမျိုးမြင်စီဒါဖြစ်တာပေါ့နော် NLD မှာပေါ့နော်ဘဟုချုပ်ကင်မှုကြီးစိုးတာကြောင့်ဒီကြေးရုပ်ပြဿနာတွေဖြစ်ခဲ့တယ်လို့လည်းပြောကြတယ်ပြီးတော့ပြည်နယ်လွှတ်တော်မှာဆိုလို့ရှိရင်ဘဟုချုပ်ကင်မှုကြောင့်ပဲအစိုးရကိုပုံရိုက်ကြစီမဲ့မိကုန်းတချို့ဆိုရင်မိခွင့်မရခဲ့ဘူးလို့ထွက်တော့ကိုယ်စရတချို့ကပြောကြတာရှိတယ်ပေါ့နော်ဟိုအန်တီအနေနဲ့ရောအဲ့ဒီပေါ်ဘယ်လိုပြောချင်းလဲဒါကျမနဲ့ဓာတ်ရိုက်ဆက်တွေ့တဲ့ဟာလည်းမဟုတ်ဘူးကျမတို့ထင်မှရှိတော့လည်းဟိုတော့ဖြေရတော့ခက်ပါလေရှင်လက်ရှိအခင်းချင်းပေါ့နော် NLD ပါတီရဲ့တိုင်းရင်းသားဒေသခံတိုင်းရင်းသားပါတီတွေရဲ့ပြီးတော့အရက်ဖက်ဖွဲ့စည်းတွေပြီးတော့ဒေသခံတွေနဲ့ဂျားမှာပေါ့နော်ဆက်ဆံရေးအခြေအနေဘယ်လိုရှိတယ်လို့ထင်လဲဒီအစိုးရဖွဲ့ UR ဖုံးစုဟိုအပေါ်နော်ရှိတဲ့ကာလကလေးအရင်တော့ကလေးက NGO တို့ CSO CBO တို့ပဲဖြစ်ဖြစ်တကယ် grassroots လူတွေပဲဖြစ်ဖြစ်ပေါ့နော်ဟို
สักสานารอสิบาเลยแต่ไม่ยันเนี่ยเด้อยันเนี่ยเด้อเออมีตลาดตะขาพี่พี่อะไรมิวด้วยเมลูสุรามิวสี่ยันเด้อปุบระเชื่อเสมออาการบีรอยู่จิบุติสาวลุยามาปนเนาะว่าเชื่อเสมออย่างอันเนี่ยเด้อแต่ตอนนี้คุณที่แบบวุ่นนี่เดี๋ยวเรามีมาเลยอ๋ออันนี้ดีเลยแต่บอกท่าเราฉีดแล้วมันเนาะว่าพี่ตีไตหน้าตาดีเลยอะสู้ยามาพ่วยไหนเนี่ยตัวจามุลูมาปูบ้องที่ตาดีไปอะไรมีฉีดไปแล้วมันเนาะไอ้ที่บอกย่อปลุกมือต้องได้เช่นนั้นใช่จมารุก็ไปรูปย้อมเลยอีนัวรอจมารุกูรันเลยสิโอเยสเซนเดอร์อาบย้อมเลยลิแต่ไตหน้ามาต่อเลยปกุลีเลยไม่ใช่ใช่ไหมแต่เมื่อตัดตาสิเป็นไหนนี่เมื่อส่วนเด้อสู้ยามาพ่วยไหนแต่ย้อมเลยมุติยักษ์ยิ่งจีโซโลนี่เนี่ยด้วยตากูน้องมาตาตายังมาดิเยอะพ่อยินเนี่ยกูไปรู้จะมาดูสองปุ๊บสองย้อยจ้างเลยสุดเลยปุ๊บเนี่ยตัวบีโร่เยจีดากะเอ็นเอ็ดดีเนี่ยปีใครพิวเวจี้อ่ะเมย์สุดเลยตัวเนี่ยจะมาดูว่าตาซีงแค่ไหนตาจังเลยเอาเมียนแค่ไหนบ้างเนาะอากูเลยบอกสักคู่ใจมาจ้ารอที่เอ็นเอ็ดดีอ่ะก็ตายังมาดิบอกตะเกยสองสองสองมุน้องบีโร่ก็น้าเลยไปมุญาติสอคอยไปมุบ่อุบมาหัวปี่ตองสุไส้ดะสอตะเกเวปี่ตองสุไส้ดะล่ะตะเกเวปี่ตองสุเสสกูลุบไปหนีดล่ะสอรอกายังกันရှင်เบตีดาบ่สอรอตะเกตายินทาฤจาโดไม่อยากอูสนเลยตรุขันษาได้ตรุกะดาผิดสิตะคุสอผิดล่ะดาจังไม่รู้ดาไอ้บ่มูตีพี่รอมาเบตายินทาฤเยยิงจิมุตีสอกกะดากะโดยกบ่มาผิดบ่มาบ่เนาะဒီ2020ရေကောက်ပွဲရလကနေဖြစ်ပေါ်လာမဲ့ပြည်နယ်အစိုးရပေါ့နော်အဓိကပြည်နယ်ဝန်ကြီးချုပ်ကိုဘယ်လိုပုံစံမျိုးများဖြစ်စေချင်လဲရှင့်ဘယ်လိုမျိုးဖြစ်စေချင်လဲဆိုရင်တော့ဟိုအရေးကြီးရှိတဲ့ဟိုဒီဒေတာအကြောင်းနားလည်တဲ့လူပေါ့နော်ဒေတာကိုဘလောက်ဟိုစေတနာထိထိနဲ့ဘလောက်မျက်နှာခံပြီးတော့လုပ်ဝေးမလဲဆိုတော့အားလုံးကတော့မျောလင်းတယ်ကောင်းတဲ့ဟိုဘာနော်ပြည်သူလူထုအပေါ်ဖြံမကြတာပေါ့ရှင်မလက်မစားတာပေါ့မလုတ်တက်မကင်တက်တဲ့အနေချက်ဆိုလူတိုင်းရှိတယ်အဲ့ဒါတော့ဒါတော့တို့လည်းခွင့်လွတ်နိုင်မယ်တော့ထင်တယ်ဒါပေမဲ့လက်မစားဘူးလူတွေတခြားတိုင်းရင်းသားအခွင့်အရေးတွေကိုဘလို့ကျွန်တော်တို့ဖန်တီးပေးနိုင်လဲဆိုဒါလည်းဥပမာတမိုင်းကြောင်းပဲဖြစ်ဖြစ်ဒါမျိုးရှိတယ်တို့ပြောဆိုမှုကိုဘလို့နားလည်ပြီးလက်ခံပေးနိုင်လဲဆိုတာရှိတယ်now တို့ရဲ့ဟို culture ပေါ့နော်တို့တိုင်းရင်းသားရဲ့ရိုးရာဓလေ့တွေဘယ်ဖြစ်ဖြစ်လုပ်ပေးနိုင်တဲ့လူမျိုးတော့ဒါတော့ဖြစ်သူတွေကလူကျင်တယ်လို့ကြားရတာပေါ့နော်အခုတက်လာမဲ့ပြည်နယ်အစိုးရပေါ့နော်ခရီးပြည်နယ်အတွက်အဓိကအရေးကြီးဆုံးအနေနဲ့ဘာကိုပထမဦးဆုံးဦးစားပေးပြီးတော့လုပ်တင်တယ်လို့ဟိုထင်လဲပေါ့နော်အရေးကြီးတာကဒီအကျဉ်းဆိုင်ကြပေါ့ပါလို့ပြီးတယ်လေဆိုအကျဉ်းစားတော့ကောင်းဖို့လိုတော့လူတို့မလိမ့်နဲ့ပေါ့ဒါပဲလူတို့မလိမ့်နဲ့ပွတ်ပွတ်လင်းလင်းပြောဖို့ပေါ့လူတို့ချက်ပြရမယ်လူတို့ဘာလုပ်တယ်ဘာစီမံကိန်းလုပ်တယ်တေးသေးပဲဖြစ်ဖြစ်ကြီးကြီးဖြစ်လူတို့နားလဲအောင်ချက်ပြရမှာကအစိုးရဖွဲ့တာပွင့်ဖြစ်တယ်နားလဲပြီးဆိုသဘောတူလားမတူဘူးလားသဘောတူတယ်မတူဘူးကန့်ကွက်ရင်လဲလုတ်တင့်တာကိုကန့်ကွက်တယ်ဆိုလဲတို့နားလဲအောင်တော့ပြောပြရမယ်နားလည်နိုင်တဲ့အချက်လက်တွေစုဆောင်ရမယ်အဲ့ဒါပြီးချပြပြီးတော့မှဒါလူတို့ကတော့လက်ခံလာမှာပဲပွင့်လင်းမြင်သားတယ်ဆိုဆိုအဲ့ဒီဟာလှုပ်ဆောင်မှုကတော့အရေးအကြီးအဲ့ဒါတော့အရေးကြီးဆုံးပဲကရပြည်နယ်ရဲ့ငင်းချင်းရင်းလာလာပါတော့အခု KMPB ကလည်း NCA မှာလက်မှတ်မထိုးရသေးဘူးဟိုလက်ရှိဒီပြည်နယ်ရဲ့ငင်းချင်းရင်းလုပ်ငန်းစဉ်ပါတော့ဒီရခင်ဦးသိန်းစိန်အစိုးရလက်ထက်ရဲ့လက်ရှိအနာရ NLD အစိုးရလက်ထက်ရဲ့ဘယ်လိုများကွာခြားချက်တွေရှိလဲဘလောက်များတိုးတက်ပြောင်းလဲလာတာရှိလဲပေါ့အဲ့တော့အသေးစိတ်တယ်ကျမတို့မပြောချင်ပါဒါကဟိုဒါ27ပြည်လုံးကြီးခံပဲဖြစ်ဖြစ်ဘယ်အဆင့်ဆင့်ရှိတဲ့ပါဝင်ပတ်သက်တဲ့အဖွဲ့အစည်းတွေအစည်းအဝေးတွေခေါ်နေတယ်ဆိုရင်အဲ့ဒါရဲ့အပေါ်မှာပဲဒါတုံ့တရမှာပေါ့နော်အဆင့်လိုက်အဆင့်လိုက်ကဘာအနေချက်ရှိတယ်အနေချက်မရှိဆိုကျမတို့တော့ comment မပေးချင်ပါဘူးငင်းချမ်းရေးရဖို့အဓိကစိတ်ကောင်းမှုကဘာလို့ထင်လဲတောင်းရင်သားတွေကိုဒါဟိုတိုင်းရင်းသားဆိုတော့ကနေမီမတူဘူးတခုထဲနဲ့လည်းတူတူတော့လုပ်လို့မရအောင်မတူညီတဲ့အခြေခံအကြောင်းကြားတွေရှိတယ်အဲ့ဒီဟာကိုလည်းအတိမတ်ပြဖို့လိုတယ်အဲ့ဒီအခြေခံအကြောင်းကြားတွေအတိမတ်ပြပြတော့ဘယ်လိုနည်းနဲ့လုပ်ကြမလဲဘယ်လိုနည်းနဲ့ညှိနှိုင်းပူးပေါင်းဆောင်ရွက်ရမလဲဆိုတာကတော့
ไอ้ปอมาเป็นมือดีเดี๋ยวลืมมาเลยอันนี้นี่เนี่ยตะชาพิเศษเบี้ยวเชนามีอาชีลาเช่นชาวบ้านนี่เนี่ยก็รอดีโอ้ผิวดูดียงจีอังนับไปรอตะเก้ปีรังสุใส่เด็กก็ตะเก้สู้อาเผยก็ตุลุสิมาก็ชีดลาบ่เนาะตะเก้ดิโมคราซีเฟเดอรัลส่วนตะเก้ดิโมคราซีก็ตุลุตะเก้ไปเล่าส่งไปไหนล่ะส่วนก็รอหลุจูတွေอ่ะสร้างจีเนี่ยป่ะเนาะสร้างจีနေတော့တိုင်းသားကိစ္စတွေမှာလဲနားလဲပေးဖို့อ่ะရဟန်းရေးကြည့်ပါလေရှိတဲ့အခြေအနေပေါ်မှာနားလဲပေးပြီးတော့ဘယ်လိုကောင်းအောင်လုပ်ပေးမလဲအခုကျွန်တော်တို့တောင်းနေတယ်ပြည်တော်စုစစ်စစ်ပေါ့ရပြီလားဒါကျွန်တော်တို့ဥက္ကဋ္ဌညီပြောထားတယ်လို့ပါပဲပြည်တော်စုအတုမဖြစ်စေနဲ့ဒါအရန်ရေးကြည့်ပါလေဆိုတော့အရင်တော့သူမသေးခင်လဲခဏခဏဟုတ်ပြပေါ်ဒီမှာလေပြောထားဆိုဒါလေကျမတို့အရန်တပူထားပါဒီဒီစကလုံးပြည်အောင်စုအတုမဖြစ်ဖို့လိုတာပေါ့နော်အဲ့ဒါမှာကျမတို့ယုံကြည်မှုတည်ဆောက်ပြီးတော့ငင်းငင်းချမ်းချမ်းစိတ်ရောကိုယ်ပါအကုန်လုံးလက်နဲ့ကင်မှာမဟုတ်ပါဘူးအကုန်လုံးအဲ့လိုနေနိုင်မယ်လို့မြင်ပါတယ်